भगवान मेरो पति आइले गुडकी बजाइ भजन म ताकि दबना आए हम आगत रे बम्बई पाउडर म के अब ताबर बडा आ यहां पाउडर पाउडर न जा तो पाउडर में मुंद पत्ता की माटी ମୁଣ୍ଡ ପଚିକି କାଟ ଥରେ ମୁଣ୍ଡ ପଚି ରାଧା ହଉଥିଲା ଆଉ ପାଞ୍ଚ ନାହିଁ ଦଶହରାରେ କେବଳ ଆଉଛି ନା ଚୁଲବୁଲି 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 ବୁଲବୁଲି ସେଇଠିକି ଯାଇ ଦେଖିବ ସେପଟକୁ ଯାଇ ଦେଖିବ ଦେଖାଯାଏ ଘୋଡ଼ା ନା ବାବା ବାବୁ ସମସ୍ତ
ଚାଉଳ ପରିବା ପଇସା ତାଙ୍କୁ ଦବ ବୋଲି